ၵၵ်ႉ ဢေႃႈ မင်ႇၵလႃႇတႄႉဢေႃႈ။ အားလုံးပဲမင်္ဂလာပါရှင်။ ဝႃႈ ညီမတင်ထားတဲ့ ဗီဒီယိုနဲ့ ပတ်သက်ပြီးတော့ အရာအမေများကြလို့ ဘယ်နေရာလဲ ဘယ်နားမှာရှိလဲ အရမ်းသပ္ပာယ်တယ်ဆိုပြီးတော့ ယောက်တိုင်းလိုလိုပေါ့နော် လာပြောကြတော့ တချို့လည်းပြောတယ် AI နဲ့ ထည့်ထားတာလားတဲ့ ဘာညာ အဲ့လိုမျိုးပေါ့နော်။ AI နဲ့ မဟုတ်ရပါဘူး အပြင်မှာ တကယ်ပါ။ သူက မိုးရွာတော့မယ့်အချိန်ဆို ဒီလိုမျိုးပဲ မြူတွေတက်လာတယ်။ သူက တောင်ပေါ်မှာဆိုတော့ ဘယ်နေရာမှာရှိလဲဆိုရင် ရှမ်းပြည်တောင်ပိုင်း လွိုင်လင်မြို့ လွိုင်လင်ခရိုင် ပင်လုံမြို့ရဲ့ အရှေ့ဘက်မှာ ရှိပါတယ်။ လွယ်ချေ ဒေသမှာ ရှိတယ်နော်။ အဲ့ဘုရားလည်း ညီမတို့ လွယ်ချေ ဘုရားလို့ပဲ ခေါ်ပါတယ်။ ပအိုဝ်းလို ကျတော့ ဖရာၵွင်ၶႄ။ ယိုၼ်းၼေႃႈ ဢဝ်တႄႉ လႅၼ်ႈလႅၼ်ႈဝဵင်း ၶႄႈၵၼ် ဢေႃႈ လႅၼ်ႈလႅၼ်ႈဝဵင်းၼႆႉ ပၢင်လူင်ဝဵင်း ၶႄႈၵၼ် ၽႄႈ သတႄႉၼေႃႈ။ ပေႃးမီးတိူဝ်း ယင်းတင်ႈၵႅတ်ႇၶျၢၼ်ႇသတ်းၼႆႉယဝ်ႉၼေႃႈ။ ၼႆႉသၼ်သီႇ ဢီႈထၢင်ႇတၢင်းယင်းသမ်ႉတေႃႇ သတ်းမိုၼ်ႇလိတ်ႉရဵင်ႈတႅင်ႇ ၽူႈဝေးပွၵ်ႈၺႃး မိၼ်ဢဝ်တႄႉ လႅၼ်ႈလႅၼ်ႈပၢင်လူင်တရူးတဝ်ႉ တွင်ႇၵျီး ရပ်ႉၽႄႈတရူးတဝ်ႉ မီးမႅၼ်ႈထၢင်ႇလႄႈ တႄႉဢဝ်လႃႈ လႄႈသၼႆႉၼေႃႈ လႃႈၼိုတ်ႈလႃႈသတ်းတၼ်း ဢဝ်တင်ႈၵႅတ်ႇ ၶျၢၼ်ႇၼိုတ်ႈၼႆႉ တမ်ႈသတ်းၼႆႉၼႃႇ ၼႆႉသၼ်သီႇ ဢႅတ်ႉၵွင်ႇၶႄႇလွင်ႈယႂ်ႇ ဢိမ်တၢင်းလူၺ်ႈယင်းသမ်ႉတေႃႇ သတ်းသွင်လိတ်ႉရဵင်ႈသၼႆႉၼေႃႈ။ ယဝ်ႉဝႄႈ ယၢမ်းၼႆႉ အကိုအမတို့ အားလုံး ပေါ့နော် လာမယ့် ဒီ သီတင်းကျွတ်လဆန်း 8 ရက်နေ့ ကျရင် ညီမတို့ ဒီ ဘုရားနားမှာ ဆွမ်းတော် 84,000 နောက်တစ်ခါ သွားပြီးတော့ ဆွမ်းတော် သွားကပ်မှာ ပဲ ဖြစ်ပါတယ်။ အဝေးက လူတွေ လာချင်လည်း လာလို့ရအောင် ဒီကနေ တစ်ခါတည်း ဖိတ်ခေါ်ပါတယ်ရှင်။ လာလည်ကြပါ။ အရမ်းမှ သပ္ပာယ်ဖို့ ကောင်းပါတယ်။ လူတွေလည်း အရမ်း စည်ကားပါတယ်။ သီတင်းကျွတ်လဆန်း 7 ရက်နေ့ ကျရင် သူများ တက်မှာ ပေါ့နော်။ 8 ရက် မနက် အစောမှာ 5 နာရီ ကျရင် သူများ ဆွမ်းတော် 84,000 တင်ပါတယ်ရှင်။ ဝႃႈ လာရောက်ချင်တဲ့ သူငယ်ချင်း မိတ်ဆွေများ အားလုံး လာဖို့ ဖိတ်ခေါ်တယ်နော်။ တချို့က ပြောတယ် AI နဲ့ လုပ်တာလားတဲ့ AI နဲ့ မဟုတ်ပါဘူးရှင်။ အပြင်မှာ အရမ်းမှ သပ္ပာယ်ပါတယ်။ အခု ဗီဒီယို ကတော့ ညီမ မedit ရသေးတဲ့ ဗီဒီယို ပဲ ဖြစ်ပါတယ်။ ဟို တင်တဲ့ ဟာက အဲ့လိုမျိုး edit ထား ဆိုတော့ တချို့တွေလည်း မယုံကြဘူး ပေါ့နော်။ ကိုယ်တွေ ဟိုက ပဲ လုပ်ထားတယ် ဘာညာ ဆို ပဲ ပြောကြလို့ပါရှင်။ AI နဲ့ မဟုတ်ရပါဘူးနော်။ အားလုံးပဲ ကျေးဇူးတင်ပါတယ်ရှင်။ အများကြီးလည်း ကြည့်ပေးကြလို့လည်း ကျေးဇူးတင်ပါတယ်နော်။ ဘိုင်ဘိုင်။